ဒီဘဝတစ်ခုကအတိဘဝထိုးထိုးကပြုစုပြုထောင်ထားတဲ့ဝိသဒနာဥပါဒံဒုက္ခကံအစရှိတဲ့အကြောင်းတရားဒီထိခါဖြစ်ခြင်းကြောင့်ဒီဘဝမှာအတိစိတ်ဝိညာဉ်အတုသဖြင့်ဝိဘဝိညာဉ်ပေါ့နော်အတိစိတ်ဝိညာဉ်ဥဆောင်နေတဲ့ယုံနာဓမ္မဒုက္ခရာတရားကြီးဖြစ်တာမြင်အောင်ရှုဖို့ဆရာရှင်ပြန်ကြားဒါရင်လားဆိုတော့မဟုတ်သေးဘူးချုပ်ပုံကိုလည်းမြင်အောင်ရှုဖို့ရမြတ်စွာဘုရားညွှန်ကြားနေပါတယ်နော်နောက်တစ်ချိန်အရဒ္ဓမေညာရရှိမဲ့အချိန်မှာအဝိဇ္ဇာတဏှုပ္ပါဒံသင်္ခါရကံအစရှိတဲ့အကြောင်းတရားကြီးချုပ်ငြိမ်းသွားခြင်းကြောင့်အကျိုးရုပ်တည်နန္ဒီပရိနိဗ္ဗာန်သုတိအနောက်ဆုံးလက်နောက်တစ်ဖန်မဖြစ်သောချုပ်ခြင်းဖြင့်ချုပ်ငြိမ်းဘုံကိုလည်းဉာဏ်နဲ့မြင်အောင်လှမ်းကြည့်ပြီးရှုဖို့ညွှန်ကြားထားတယ်အကြောင်းကျွန်းညာလုံးတို့ရဲ့အိသသဘောဒုက္ခသဘောအနတ္တသဘောဒီကိုလည်းဉာဏ်နဲ့မြင်အောင်ကြည့်ပြီးဝိပဿနာဘာဝနာကမ္မထံရှင်းပြဖို့ကြားချင်ညွှန်ကြားပါနော်ညွှန်ကြားပြီးတဲ့အချိန်ကကြတော့မှရှေ့တစ်ဆင့်တက်ပြီးပါလို့တယ်အဋ္ဌိကာယောဒီဝဘနတသတိအဋ္ဌိစိတ်တံဒီဝဘနတသတိပိစုပတိတာဟောဒီယဝဒီဝဉာဏမတ္တယပဋိတ္တိမတ္တယအတ္တထောယောကဝေစရယဟန်တော်ရဲ့အတိညာ၌အဋ္ဌိစိတ်တံတိစိတ်သာရှိဤဟု၍တတိတတိတိပိစုပတိတာရှေရှုတိနေသည်ဟောတိဖြစ်၏။သာတတိထိုတတိတိယဝတိဝဉာဏမတ္တယဝိပဿနာဉာဏ်အဆင့်ဆင့်တို့ဘောယံအလုခာတာလျင်ယဝတိဝပရိတတိမတ္တယဝိပဿနာဉာဏ်နှင့်ကျင်တွဲလျက်ရှိသောတတိဤအဆင့်ဆင့်တို့ဘောယံအလုခာတာလျင်ဟောတိဖြစ်ပေ၏။နောက်ပိုင်းပေါ့နော်အတိစေကိုဥဒေပိယုံနာဓမ္မသင်္ခါရတရားတွေကိုအကြောင်းတရားနဲ့တကွလက္ခဏာရေးသုံးဓာတ်တလက်စီတင်ပြီးတွင်တွင်ကြီးဝိပဿနာရှုလိုက်တာအပြည့်နေတဲ့ကုသွားတဲ့အပိုင်းပေါ့နော်ယုတ်ပရမတ္တတ္တနံပရမတ္တတ္တနေပြည်တော်ဆိုင်ပါပြီထိုချင်းခါမှာအတိစေတ္တပဲရှိတဲ့တော့မို့အတိစေဥဆောင်နေတဲ့ယုံနာဓမ္မသင်္ခါရတရားအစုပုံတ္တတ္တပဲရှိတော့တယ်ဆိုတာအတိညာနဲ့သင်္ချာတော့မန္တန္တရတ္တိအလုံးကြောက်သွားပြီကလတ္တိအမုံကြီးကြောက်သွားပြီနော်အဲ့ဒီတတိကိုရင့်ကျက်အောင်ဆက်လက်ကြိုးစားလိုက်ရင်ဝိပဿနာဉာဏ်ဤအဆင့်ဆင့်တိုးလာမယ်ဝိပဿနာဉာဏ်ဤရှင်တွဲနေတဲ့တတိတရားလည်းအဆင့်ဆင့်တိုးပါလာမယ်နော်အနိတိတောဇာဝိဟရတိနသကင်စီလောကေဥပါတိယတိအနိတိတောဇာတဏမန္တတိတို့ဖြင့်မိတွဲမှုမရှိသည့်ဖြစ်ရမူလီဝိဟရတိနေနိုင်ပေ၏ရင်စီလောကေယုတ်ဝရဏတိညာသင်္ခါရဝိညာဉ်ဟုခေါ်ဆိုအပ်တဲ့ဥပါဒနဲ့ခန္ဓာငါးပါးတည်းဟုသောဒီဆုံးတစ်ခုသောလောက၌နတ်ဇာဥပါဒိယတိငါငါဥစ္စာဟူ၍တဏှာဒိဋ္ဌိတို့ဖြင့်ဆွေယူဟုမရှိတော့ပေအစွဲအလုံးပြုတ်သွားလိမ့်နော်တဏှာမာနဒိဋ္ဌိတို့ဖြင့်မိတွေ့ပြီးတော့ယုံ난ဓမ္မသင်္ခါရတရားတွေအပေါ်နဲ့မနေတော့ဘူးငါပဲငါဟာပဲငါရဲ့အတ္တပဲအတ္တကောင်းလေးဘုံကောင်းဝိညာဉ်ကောင်းအတ္တကောင်းမဲ့စသည်ဖြင့်ဒီလိုမှီးပြီးမနေဘူးဆွဲပြီးတော့မနေတော့တဏှာဆွဲမာနဆွဲတိတိဆွဲအစွဲတွေအလုံးပြုတ်သွားမယ်ဒီတော့အစွဲပြုတ်ရမယ်ခြင်းစဉ်ကိုပြန်ကြည့်လိုက်တော့ဒီကကြီးတွေယုတ်တိနန်းနေအလုံးသိအောင်ဝိပဿနာရှုဖို့မလိုဘူးလားလိုတယ်အဲ့ဒီနန္တရားတွေဘိမ့်မှကြည်လိုက်ရင်ဘုရားရှင်ကအကုသိုလ်စိတ်စီတွေခေါ်တဲ့ရာဂဒေါသမောဟနဲ့ရှင်တွဲနေတဲ့စိတ်စီတွေဒီလေးရှုဖို့ညွှန်ကြားထားတယ်။ကုသိုလ်စိတ်စီတွေဒီကိုလည်းရှုဖို့ညွှန်ကြားထားတယ်။အဗျာကတလို့ခေါ်ဆိုအပ်တဲ့ဝိပဿနာစိတ်စီတွေဒီကိုလည်းဝိပဿနာရှုဖို့ညွှန်ကြားထားပါတယ်နော်။သူအပိုင်းကဏ္ဍနဲ့သူစနစ်တကျအာရဏဒေါရအလိုက်သိသိပြီးတော့ဝိပဿနာရှုရမှာဖြစ်တယ်နော်။အဲ့ဒီတော့ဒီတရားအလုံးကိုဝိပဿနာရှုလိုက်လို့ဝိပဿနာဉာဏ်ကြီးကရင့်ကျက်လာပြီဆိုလို့ရှိရင်တော့အစွဲအလုံးပြုတ်အစွဲအလုံးပြုတ်ပြီးဖင်ရင်ဖြစ်ပြီလေအေဟံဘိကောဘေကဝေဘေခုစိတ်တေစိတ်တံဥပါတိဝိဟရတိဘေခွေတန္တရာဘေကိုရှုလေရှိကြကုန်သောပရိသတ်လေးပါစိတ်သားစိတ်သမီးတို့အေဟံဘိကောဤသို့လျှင်ဘေခုယောဂဝါစရယဟန်တော်သည်စိတ်တေစိတ်၌ဝါစိဥဆောင်တဲ့ယုံနာဓမ္မသင်္ခါရလောက၌စိတ္တ ानु ပါတိစိတ်ဟုအဖမထထရှိလေရှိသည်ဖြစ်၏ဝါကာယဝရဏစိတ္တဓမ္မဟုအဖမထထရှိလေရှိသည်ဖြစ်၏ဝိဟရတိနေလေ၏
ိတ္တံဥပသနာတတိပဏ္ဏကိုပွားရင်ဒီလိုပွားရတယ်လို့ဘုရားရှင်ကဏီကုန်းချုပ်တာနော်ဒီတော့ဒီစိတ္တံဥပသနာတတိပဏ္ဏပွားမဲ့ပုဂ္ဂိုလ်ဒီနံပါတ်1ယုတ်တရားကိုသိသိထားပြီးဖြစ်ရနော်နံပါတ်2အတိစိတ်တခုတည်းရှိအောင်မဟုတ်ဘူးအတိစိတ်နဲ့ရှင်တွဲနေတဲ့စိတ်ကလေးအလုံးရှိပါအဲဒီယုတ်ဒီနာနေစိတ်လေးကြသိသိပြီးတော့မှအကြောင်းတရားရှာဖွေပြီးအကြောင်းတရားနေနေကွာဒီယုတ်နန္ဒီကိုအစဉ်စဉ်ဝိပဿနာဉာဏ်စဉ်အတိုင်းအနိစ္စဒုက္ခအနတ္တလက္ခဏာဤသုံးတန်ဒီရှိအောင်ဒီလုံငန်းကိုတော့ကျူးကျင်မှတ်ထားပါနော်ဒါကြောင့်စိတ်တဏှုပဒနာဆိုတော့လေအတိစိတ်ဒီလုံနဲ့ရှုနေတဲ့လုံငန်းကိုဟုတ်သလားမဟုတ်ဘူးအသေးစိတ်ကလေးတစ်ခုတည်းကိုထမ်းပြီးတော့တည်တယ်လို့တစ်လုံးရှုနေတဲ့လုပ်ငန်းခွင်မျိုးမဟုတ်ဘူးသူအစင်တဲ့သူတစင်ပြီးသူတစင်သွားရမယ်လုပ်ငန်းခွင်သာဖြစ်တယ်နော်ကဲစိတ်တဏှုပဒနာတတိပ္ပံကိုဘုရားရှင်ဟောကြားပြတာဆုံးဆုံးမှတော့မူပြီးတဲ့နောက်ဓမ္မာနုပဒနာတတိပ္ပံဘိုင်းကိုမြတ်စွာဘုရားဆက်ပြီးဟောတယ်နော်ကတိသဘေကဝေဘိက္ခုဓမ္မေတုဓမ္မာနုပတိဝိဟရတိဘိက္ခဝေသန္တရာဘေကိုရှုလေရှိကြကုန်သောပရိသတ်၄ပါးခြေသားခြေသမီးတို့ကထေသအဘဒ္ဓတို့လျှင်ဘိက္ခုယောဂီဟန္တိဓမ္မေသူဓမ္မသဘောတရားတို့၌ဓမ္မာနုပါတိဓမ္မဟုအဖမအထတ္တရှုလေရှိသည့်ဖြစ်ပေဝိဆရတိနေလေတနီဓမ္မသဘောတရားဒီမှာဓမ္မလို့အဖမအထတ္တရှုပြီးဘယ်လိုပဲပုံပဲပန်းဗဏီလာအဖြစ်နေထိုင်တာလဲဘယ်လိုရှုနေတာလဲနော်ဣဒဘိကဝေဘိက္ခုဓမ္မေတုဓမ္မာနုပတိဝိထရတိပင်စတုညီဝရဏေတုဘိက္ခဝေသန္တရာဘိက္ခုရှုလေရှိကြကုန်သောပရိသတ်၄ပါးခြေသားခြေသမီးတို့ဣဒဤသန္တရာတော်များအတွင်၌ဘိက္ခုယောဂီယဟန်တိပင်စတုညီဝရဏေတုညီဝရဏ၅ပါးဟုခေါ်သောအကုံသောဓမ္မေတုဓမ္မာသဘောတရားတို့၌ဓမ္မာနုပတိဓမ္မဟုအဖမအထတ္တရှုလေရှိသည့်ဖြစ်ပေဝိထရတိနေထိုင်လေ၏နိဗ္ဗာန်၅ပါးကိုအစချီထားနော်ကတိသဘာနာဘိက္ခဝေဘိက္ခုဓမ္မေတုဓမ္မာနုပါတိဝိဟရတိပင်စတုနိဝရဏေတုဘိက္ခဝေသန္တရာဘိက္ခုရှုလေရှိကြကုန်သောပရိသတ်၄ပါးခြေသားခြေသမီးတို့ကတိသအဘေတုလျင်ဘိက္ခုယောဂီယဟန်တိပင်စတုနိဝရဏေတုနိဗ္ဗာန်၅ပါးဟုခေါ်သောအကုံသောဓမ္မေတုဓမ္မာသဘောတရားတို့၌ဓမ္မာနုပါတိဓမ္မဟုအဖမအထတ္တရှုလေရှိသည်ဖြစ်ပေဝိသရတိနေထိုင်လေသည်ဘယ်လိုရှုနေတာလဲဆိုပြီးတော့ဘုရားရှင်ကမေးတယ်နော်မိမိကိုယ်တိုင်မေးခွန်းထုတ်ပြီးတော့ပြန်ပြီးတော့ဖြေမှာဖြစ်ပါတယ်နော်အဲဒီတော့ဓမ္မာနုပါဒနာဘိုင်းမှာကန္တအပိုင်းကြီးက၅ခုရှိစိတ်ဓာနုပါဒနာတတိပဋ္ဌာန်ကို16မျိုးသောအကျင့်အဖြစ်စိတ်ဒီကို16မျိုးရှိစုပေါ့နော်ခွဲရန်ကြဟောပြပြတာဆိုဆုံးမှတော်မူပြီးတဲ့နောက်ဓမ္မနုပါဒနာတတိပဋ္ဌာန်ကိုလည်းဘုရားရှင်က၅မျိုး၅စား၅ပိုင်းထားပြီးတော့ဟောကြားပြတာဆိုဆုံးမှတော်မူတယ်နော်နောက်တနည်းပြောမယ်ဆိုရင်တော့အပိစ္စဘဂဝတ္တကာယနုပါဒနာယသုတ္တရူပပရိကဟောဂတိတောနောက်တနည်းပြောရင်ပေါ့အဘိဇ္ဇတကယ်စင်စစ်အပြင်းတော်မူကားဘဂဝတ္တမြတ်စွာဘုရားဒီကာယ ानु ဘသနာယကာယ ानु ဘသနာတတိပဋ္ဌာန်၌သုဒ္ဓရူပပရိကဟောယုတ်တရားတသက်ကိုသိသိချင်းကိုကတိတော်ဟောကြားပြတာတော်မူအပ်ပေ၏ကာယ ानु ဘသနာတတိပဋ္ဌာန်ဘိမ့်မှာဘုရားရှင်သည်ယုတ်တရားတသက်ရှုဘောပုံကိုဟောတယ်နော်ဝေရဏစိတ်တ ानु ဘသနာဟိသုဒ္ဓအရူပပရိကဟောဝေရဏစိတ်တ ानु ဘသနာဟိဝေရဏ ानु ဘသနာစိတ်တ ानु ဘသနာတတိပဋ္ဌာန်တရားတို့ဖြင့်သုဒ္ဓအရူပပရိကဟောနံတရားသက်သက်သိသိချင်းကိုကတိတော်ဟောကြားတော်မူအပ်ပါပေ၏ဝေရဏ ानु ဘသနာကစိတ်တ ानु ဘသနာကဝေရဏစိတ်တို့ဥဆောင်နေတဲ့နံတရားသက်သက်ကိုရှုပွားသုံးသပ်ဖို့ရဘုရားရှင်ညွှန်ကြားနေတယ်နော်ဣဒာနိရူပရူပမိတ်တကပရိကဟံကထေတုံကထေသဘိက္ခေတိအာတိမဟာဣဒာနိယခုအခဏ၌ခာရူပရူပမိတ်တကပရိကဟံယုံနံယောနိတေယုံနံယောနောလည်းရတိတိချင်းကိုကထေတုံဟောကြားပြတာသုဆုံးမှအံသောဟာကထေသဘိက္ခဝေတိအာတိကထေသဘိက္ခေအစတိတေဤစကားယကောအာဟဟောကြားတော်မူပေ၏ဒါဘယ်လိုရှိရမလဲဓမ္မနုပါဒနာကထေသဆိုတာနော်အ
Any level you are listening, they're going to be the Persian, the man who was not going to honey. You're not, never, you're not be Bebon, Bebon, Benina, and you are the sugar good. No, not the cook, not the need of him. Name him in a point, no? Kaya knew Badana, Yawa, Rubek, and Abrigova, but he do. We're not new Badana, we're not kind of Brigova, they don't do Badana. We nyane kanda brigo wadi idani dinya dinghare kanda brigam bigati doga desa bigwedi adi maha. Now the Nibyo in the Gandu Badana, the Ripranga, Rupa Kanda Gotinzi Bongo Piaho. Gandu Badana, the Ripatama Piachi and the Rupa Kanda, the Zibota de Koda Honi. We're not new Badana, the Ripatama, we're not the Zinzi Bongo Hor. Say Dandu Badana, the Ripatama, we nyane kanda the Gotinzi Bongo Hor. ถ้าจ้าวจันนี่ละก็ติญญะขันธ์เนี่ยติงคระขันธ์ญาณนี่ละเอริจุญญันนี่เนี่ยติญญะขันธ์ติงคระขันธ์นี่ก็ติงสิพี่แล้ววิปัสสนาภาวนากรรมฐานสิเพียงพอก็หอจับจักดันสุสุมมาတော့มูลรอดอัตถะเพียงนี้ดีตมานุปัสสนาตริภรังก็ถ่ะเลยหอจักတော့มูลเลยเนาะถ้าก็อุเซนโยติยัตตะตะโกกายานุปัสสนาตริภรังก็หอบาเรวิรณานุปัสสนาสรังก็วิรณาตะตะชุกะก็หอบาเร ສິດຕະນຸປະຕະນາກະອະຕິໄສດັດແຕ່ຊຸກະກໍຫໍບາເລສຸບິກົ້ງອໍນີ້ແຕ່ປົກກະຕິແກ່ດີລູຊື່ນະຕະມານຸປະຕະນາກະຈັນນີ້ແຕ່ສິດໄສຕິນຄາລະດຽວດີໂຕຊຸບາບົງໂຄຫໍນີ້ເດດີລູພ່ນນະບ້ອງໄລແຕ່ຂາຈາດໍຕະຣິປະຣານ 4 ບາຊົງຍິນສິດໄສຍຸກຍາກົ້ງບໍ່ຕົ້າບູລະກົ້ງບໍ່ວີກາຍນຸປະຕະນາກະຍຸກຍາວິລະນານຸປະຕະນາກະວິລະນາສິດຕະນຸປະຕະນາກະອະຕິໄສ ပေါင်းလိုက်တော့ခန္ဓာ၅ပါးယုံနာဓမ္မသင်္ခါရတရားအလုံးကုန်သွားပြီ။တတိပဋ္ဌာန်၄ပါးကလည်းစုံအောင်ရှုရမယ်လုံငန်းခွင့်ဖြစ်တယ်နော်။ကဲကောင်းပြီ။အကြေးခုနကကာနုပဒနာကယုတ်ကိုဥဒေပြီးဟောနေတဲ့တတိပဋ္ဌာန်သာဖြစ်တဲ့ယုတ်သက်သက်ရှုနေမဲ့ညာမဆိုင်နေတော့နာလည်းပြောင်းရှုရမယ်ဒါကြောင့်ယုတ်ကိုပရဏာထပြီးတော့နာနေကိုအပရဏာနိအဖြစ် ชุบะตุงกะกงก็ฮ้อนี่เดตติปะรังก็กานุปัตตนาตติปะรังขอได้สัตติสิดีโลอยู่แค่เองเนาะตติปะรังตะคู่ๆก็วิปัตตนาชุบะเองเนี่ยอรันตะคู่ก็อกุโลยอดเนาะอะริโลไม่อยู่เว้ยโหกายานุปัตตนาตติปะรังก็ยุติยะตะตะรูปะขันธ์ก็ชุบะฮ้อได้เวรณานุปัตตนาก็เวรณาตะตะ သိဒ္ဓနုဘန္ဒနာကသိတဲ့တဲ့ဓမ္မနုဘန္ဒနာကကြံတဲ့စေတသိက်သင်္ခါရတရားတက်တဲ့ကိုရှုဖို့ဟောတယ်လို့ဒီလိုယူရင်တော့တတိပဋ္ဌာန်၄ပါးစုံအောင်မယ်ယူရမယ်ရှုရမယ်နော်ကဲကောင်းပြီကိုနိဝရဏဘဘနိဝရဏ၅ပါးရှုခဲ့ကိုဘုရားရှင်စဟောတယ်ဘယ်လိုဟောလဲဣဒ္ဓဘိက္ခဝေဘိက္ခုတန်တံဝါဣဇ္ဇတံကာမိစ္ဆန္တံအာတိမေဣဇ္ဇတံကာမိစ္ဆန္တောတိပသနာတိ ဘိက္ခဝေသန္တရာဘိက္ခုရှုလေရှိကြကုန်သောပရိသ၄ပါးချက်သားရှိသောမိတို့ဣဒ္ဓဤငါဖျားရှင်ဤသန္တရာတော်၌ဘိက္ခုယောဂဝဆရဟန္တော်သည်တန်တံဝါဣဇ္ဇတံကမိစ္ဆန္တံမိမိရဲ့ကိုယ်တွင်ဣဇ္ဇတတန်တံနှင့်ထင်ရှားရှိ၍နေသောထင်ရှားရှိ၍နေသည်လျှင်ဖြစ်သောကမိစ္ဆန္တနိဝရဏတရားကို မေငါဤဣဇ္ဇတကိုရင်းဣဇ္ဇတတဏ္ဍနဲ့ကာမိစ္ဆန္ဒကာမိစ္ဆန္ဒနိဝရဏတရားသည်အဋ္ဌိရှိပေ၏ဣတိဤသို့ပဇာနာတိကိုယ်ခွယ်ပြောပြသည်ဤမိမိရဲ့ကိုယ်တွင်ဣဇ္ဇတတဏ္ဍမှာသင်္ချာရှိနေတဲ့ကာမိစ္ဆန္ဒတရားကိုငါရဲ့ကိုယ်တွင်ဣဇ္ဇတတဏ္ဍမှာဤကာမိစ္ဆန္ဒနိဝရဏခေါ်တဲ့အနောက်အရှင်တရားတစ်ခုတော့သင်္ချာရှိနေပြီလို့ဒီလိုကိုယ်ခွယ်ပြောပြသည်နော်အဲ့တော
Dandi Abhina Damuda Zara Wadena Dawiza Mana Tinjaji Abhina Damuda Zara Amyama Bia Diva Miazwa Taka Taka Pindirago Tinjaji Uba Diva Ani Abhin Tinjaji Akakli Tukuku Da Yuri Mhobu Mimi Yuna Dana Azima Ajong Daisai Larania Kanakana Pidade Palangi Gamisan Da Yuana Saga Lazi Dame Gama Wutu Azuzuru Abohai Lula Donga Nide Danani Sidu Nide Sanda Dago Gami Sanda Kore Ninilaita Jajilaita Nanilaita
ရတာတည်ခြင်းလိုက်တာခြိခြင်းလိုက်တာကြံ့ခြင်းလိုက်တာစိတ်ကူးခြင်းလိုက်တာဟုတ်တယ်မလားအဲ့ဒီချင်းနေတဲ့သဘောလေးပေါ့နော်အစဉ်ယူပါယုံကြတော့လဲကြည့်ခြင်းလိုက်တာမမြင်ရင်မနေနိုင်အတန်းကြတော့လဲကြားခြင်းလိုက်တာမကြားရမနေနိုင်အဲ့ဒီပုံစံမျိုးတွေပေါ့နော်အဲ့ဒီသက်ရှိသက်မဲ့ကာမဝဋ်ထုအစွတ်စွတွေအပေါ်၌လိုလတ်တတ်မဲ့နေတဲ့တဏှာစန္ဒကိုကာမိစန္ဒလို့ခေါ်တယ် အဲ့ဒီကာမိစန္ဒနိဝရဏတရားကမိမိရဲ့ယုံနာသန္တာအစဉ်ကိုယ်ရင်းအစ္ဆဒသန္တာ၌သင်္ချာရှိနေရင်ရှိတယ်လို့သိပါနော်ကဲနောက်တနည်းနောက်ပါဆက်ဟောလဲအာသန္တံဝါအစ္ဆဒံကာမိစန္ဒနတ္တိမေအစ္ဆဒံကာမိစန္ဒောတိပသနာတိ အာသန္တဝါအစ္ဆဒံကာမိစန္ဒမိမိရဲ့ကိုယ်ရင်းအစ္ဆဒသန္တာနဲ့ကာမိစန္ဒောကာမိစန္ဒအညူရဏတရားဒီနတ်ထိမရှိဣတိဤသို့လျှင်ပသနာတိကွက်ကွက်ပြပြတိမိမိရဲ့ကိုယ်ရင်းအစ္ဆဒသန္တာမှာသက်ရှိတဲ့မဲ့ကာမဝဋ်ထုအစုစုတွေကိုလိုလံတတ်မဲ့အနေနဲ့ကာမိစန္ဒအညူရဏတရားအနောက်အရှင်ကြီးမရှိခဲ့ရင်လည်းမရှိတာကိုသိရမယ်နော်ကဲဘယ်လိုမရှိတာလဲလို့ပြီးတော့အတမုဒ္ဒါသာရဝတိနောက်ဝပတိ
အဲ့ဒီလိုကုသိုလ်စိတ်တွေဖြစ်နေတဲ့အချိန်အခါမှာစိတ်တကနာအတုတခုအတွင်းမှာစိတ်တို့မြည်သည်နှစ်ခုပြန်ကြည့်ဖြစ်ရောဓမ္မတာမရှိသည့်အတွက်ကြောင့်ကုသိုလ်ဇောဝိတိစိတ်အစဉ်တွေဖြစ်နေတော့မှာငါကတော့မောဟဥဆောင်နေတဲ့နော်အကုသိုလ်စိတ်အစဉ်တွေဖြစ်ခွင့်ရမလားမရဘူးအဲ့ဒါအတမုဒ္ဒါသာဟုတ်နော်အဲ့ဒီလိုမဖြစ်ရင်လည်းမဖြစ်တာကိုတော့သိရမယ်နော်နောက်တစ်ခုဘယ်ထားပြီးဖြစ်
သမုဒ္ဒေတာဘာဟံအဖြစ်အကျဉ်းအကြံမရှိဂုံစင်အောင်ဒီကိလေသာကာမိစ္ဆန္ဒညူရဏအညေအကျေးစတဲ့ကိလေသာတွေကိုပယ်တတ်ပြီးဖြစ်တယ်ပယ်နှုတ်ပြီးဖြစ်တယ်ဆိုရင်လည်းသိမြတ်မယ်နော်ကဲနောက်တစ်ခုယတ္တဇအနုဘန္နတာကာမိစ္ဆန္ဒတာဥပ္ပါဒဟောဒီတင်္စပသနာတိယတ္တဇအကျဉ်းအကြောင်းကြောင့်လည်းပဲ အနုဘန္နတာမဖြစ်ပေါ်တဲ့ကာမိစ္ဆန္ဒတာကာမိစ္ဆန္ဒညူရဏတရားဤဥပ္ပါဒောဖြစ်ပေါ်ခြင်းသည်ဟောဒီဖြစ်ပေါ်၍ဟောဒီဖြစ်၍လာဤတင်းစားထောကာမိစ္ဆန္ဒညူရဏတရားကိုဖြစ်ပေါ်စေတတ်တဲ့အကြောင်းတရားကိုလည်းပဲပသနာတိကွယ်ကွယ်ပြားပြားတည်ဤဘယ်လိုအကြောင်းကြောင့်ကာမိစ္ဆန္ဒညူရဏတရားကဖြစ်လာရသလဲဖြစ်ပေါ်စေတတ်တဲ့အကြောင်းရင်းတွေကိုလည်းဟောတိုင်းမှန်စွာသိရပါတယ်ဒီတော
ဒီကာမိစန္ဒနိဝရဏတရားကဘယ်လိုအကြောင်းကြောင့်သင်္ချာဖြစ်နေရပါတယ်လို့ကာမိစန္ဒနိဝရဏကိုဖြစ်ပေါ်စေတတ်တဲ့အကြောင်းရင်းတွေကိုလည်းဟောတိုင်းမှာဆိုပုဂ္ဂိုလ်ပြပြပြရအောင်အဲ့ဒီသမ္မာချက်အရမဖြစ်ပေါ်သေးတဲ့ကာမိစန္ဒနိဝရဏတရားရဲ့ဖြစ်ပေါ်လမ်းစဉ်တတ်တဲ့အကြောင်းရင်းတွေကဘာတွေလဲဒီဘက်ကိုအထက်ကရာကပြီးတော့ဖွင့်ထားပါနော်သို့တော်လည်းပါဠိတော်လေးနည်းနည်းဆက်ပြ
Pasanadi Yadasa Aje Ajang Jang Lebe Upanada Kame Sandata Pippo Bire Kame Sandani Ranadia Ibahanam Benjini Hodipi Tensato Ajang Diago Lebe Pasanadi Kwekwe Bjabjati Kame Sandani Ranago Betan Nainde Ajang Diago Le Hotei Mazwa Pia Yadasa Behinada Kame Sandata Aide Nubada Hodipi Sabasanadi Yadasa Aje Ajang Jang Lebe Bahinada Kame Sandata Be Abide Kame Sandani Ranadia Aide Nau Akane Nubada Mapi Bojindi Hodipi Then Sato Nondapa Mapipo,
Arilo nanda pa ma phit tho chou chin phi chou ngin twa de kamay san da nirana tiya go chou ngin on chou ngin zi tat de chin sin go le hou dai ma twa ti ya me pi lo nirana tiya kamay san da nirana le de khu po no ti ya me so de apai ne pat de pi lo adibe le ne chet ni go phaya chin ka tisin phi tisin kan da khwe pi lo ho ni no ari ma Mimi ya goro izada nanama gami sanda nirana diaga tensha shini de suin shi de lo diya tensha shini ba liya ne shi ta go mati u lunga kwe shi chepo sa makhepu ga tikhe no gami sanda nirana diaga ngama shi yin shi de lo diya shi ne yin beji ne suin penhe on penhe de jinsen go chale chuzan shi de lo mati u be diya go dope Bene on Bebo Beban Benina Asin Susan. Payame Diago, Sinidama, Madi, Hotama, Taja, Inyama, Bimuga, Dorali, a Yipani, a Banchet. Ida, Dimuga, a Jong Diago, Dia. Kami Sanda, Nuranadia, Pipo, Zi, Dede, a Jongo, Dia, Mistro. Any a Jongi, Badelo. Number D, Naga, Joga, Bibi, Mia, Utio, Chiji. Number ni kami sanda niurana pilau de ayo cinca jadi niji wudhu ye ayo ye no fanda kami sanda niurana ne cinduan ni de fanda sare sedini dia jizu bihu jadi abis saku dan fanda sare sedini dia jizu bihu cije no ayo ni do mana di gara nalung tuh maji ni mana lama Nalau mudah tak cing, hari ini pada video tengah raga belok pun tak le. Tada tu bani mende ayam ni do mana di kari naga mesan tada ubah do hadi. Tu bani mende, jenjen ni dek kongnya ni dek laba jenjen ni dek mana mende kuha. Tu balo dua video, tuga nalau tuh mana. Hari lo nalau tuh mana dek bagunya tanda naga mesan tada niur nadi asal karo silaru rabe. Ajida ayo so ni de bogo go la de lo twa jan phan yu ni de pung san go jyo lu yin mo ho ho no mula peng go pagare ni de ka tu ba tin de lat ba ni de mat na me de khu go na long twin twa pi lo ma le ba lo na long twin ma de le so de a pai ga de di nya ma a thak ra ga a chet phwin ba le no yai do di nya ma tu ba na me so ra ga ba le tu ba ni mai dan na ma tu ba bi tu ba ni mai dan tu ba ramana bi tu ba ni mai dan tu ba bi tin de hla ba de na mai so ra tu ba na mai so ra ga ba le lo me yin tin de hla ba ni de a ya wo tho ka le tu ba ni mai dan ba no tu ba ramana tu ba tin de hla ba kaung mya ni de tia de ye a yo ka le tu ba Ni mai dah beri, so biro ni lupa entah, no? Ayo, yang ini bogo ga di bayi mah. Yang ni dah mana di garap ke ni lo? Tuba siraga, bago di ni amat, tuba gula, tuba nama ilo jore. Tuba ramana, tuba pilau de, ayong gula, tuba nama ilo joni. Ayo, tuba gula, tuba nama ilo jore, tuba siraga, balelo miro. Tubandi gami sandobi dohi adanoga nagarina tubandi osadi dinagarina bodhanagata inyata gami sandada nimaitata tuba nimaitantisa tuba sura gami sandat vajitame gama hotu asuduri abonai lulatame nite gami sandat tabodhyali jindabodhya gobe tuba lo tumparat no eri tuba hale tuba namailu khore nadakhu Inagari na bodhanagata inyata kame sandata nimaitata tuba nimaitam Kame sandata nivrana daku nauta phippo goyan Atwa tuba slabba dindere achiyan afi dini de ayongole Tuba nimaitala jilu tongta no Hiro kame sandata nivrana gole tuba lo khore Tuba phillau de ayongole Tuba nimei lo kore. Kami sanda niurana gole tuba nimei kore. Tuba phila ute ayong gole tuba nimei lo kore. Tuba lo nalong duene. Tuba phila ute ayong nipe.
အဲ့ဒီသုဘဖြစ်လောက်တဲ့တင့်တယ်ကောင်းမြတ်အနေနဲ့အာယုန်တစ်ခုရှိပြီဆိုကြတော့ဆိုကြဆိုနော်အစဉ်အတန်အနံအယတအတွေ့အထိအလုံးပါတယ်ဓမ္မတော်လည်းပါပါတယ်နော်အာယောနိသောမနတိကာရနာမအာယောနိသောမနတိကာရနာမအနုဘာယမနတိကာရဥပ္ပဒ္ဓမနတိကာရ အယောနိသောမနတိကာရအဲ့ဒီသုဘဖြစ်နေတဲ့ဒီအယောနိအပေါ်၌နှလုံးသွင်းကထပ်ဆင်းပြီးမှာသွားတယ်ဘယ်လိုနှလုံးသွင်းမှားလဲလို့မေးတော့နှလုံးသွင်းမှားနေတဲ့အယောနိသောမနတိကာရရှိတဲ့ပုဂ္ဂိုလ်ရဲ့တဏ္ဍမဒီကာမိစ္ဆာတညူရဏတရားကဖြစ်နော်ဖြစ်မှာဖြစ်တဲ့အချိန်ခါကျတော့သူကဘယ်လိုနှလုံးသွင်းမှားနေလဲလို့မေးတော့ အနုဘာယမနတိကာရောဥပ္ပဒ္ဓမနတိကာရောနိမလမမဟုတ်တဲ့နှလုံးသွင်းသည်ဖြစ်နေမလမမဟုတ်တဲ့နှလုံးသွင်းသည်ဆိုတာကဘာတွေလဲလို့မေးတော့အနေစေနေစံတိဝါဒုက္ခေသုခံတိဝါအနတ္တနိအတ္တတိဝါအတုပေသုဘံတိဝါမနတိကာရောအနိစ္စဖြစ်ပြီးရင်ပြည့်နေတဲ့ယုံနာဓမ္မသင်္ခါရတရားတွေဒီအနိစ္စအဲ့အနိစ္စကိုအနိစ္စလို့နှလုံးမသွင်းမှုဆိုရင်လေဒါ အယုန်ဒီသောမနတိကာရယုံနာဓမ္မသင်္ခါရတရားမှန်သမျှဖြင့်ဖြစ်ပြင်ပြည့်နေတဲ့ဓမ္မဘာဝကြီးပဲဖြစ်ပြင်ပြည့်နေတဲ့နောက်ပိုင်းဉာဏ်ဤကရင့်ကျက်လာလို့ဘင်ကညာစတဲ့အထက်ပိုင်းဉာဏ်ဤဘက်ကူးသွားရင်တော့ဖြစ်နော်အဲ့ဒီဖြစ်ပြည့်နေတဲ့တရားပြည့်နေတဲ့တရားမှန်ကဲ့လို့ရှင်းရင်တော့ဘာတဲ့လဲအနိစ္စတရားအဲ့ဒီအနိစ္စဖြစ်တဲ့ယုံနာဓမ္မသင်္ခါရတရားတွေကိုအနိစ္စလို့သွားပ
အဲ့ဒီတဘုံကြီးတဘုံကြီးပုံထားတဲ့သုံးဆယ့်နှစ်ကုဋ္ဌာကအစုအပုံကိုအတိတ်ကကံစီမံပေးသည့်အတိတ်အချို့တကျတက်ဆင်လိုက်တော့လှတာမလှဘူးလားချက်ချင်းကုပဲမလှဘူးပြောတယ်ကုပဲလှတယ်ပြောတယ်ဟုတ်တယ်မဟုတ်လားသုဘဖြစ်သွားတယ်
အတုပဖြစ်နေတဲ့တရားတွေကိုသူ့ဘာလို့သွားနှလုံးသွင်းနေတာကိုကလည်းအာယောနိသောမနတိကာရလို့ခေါ်တယ်နော်အဲ့ဒီလိုအာယောနိသောမနတိကာရကိုရှိနေပြီဆိုရင်ဘာဖြစ်တယ်တန်တာဓာဘဟုလံဘုဒ္ဓယဒေါဂမိသံတော်ဩဝိဇ္ဇတိတန်ထောအာယောနိသောမနတိကာရကိုတထထောခန္ဓာ၅ပါးတို့၌ ဘဟုလံကျင်းခွန်များစွာဘောတရားတော်ဖြစ်စေတဲ့ယောဂဝဆရာပုဂ္ဂိုလ်ရဲ့တန်တန်၌ကာမေသံတော်ကာမေသံတာနိဝရဏတရားသည်ဥပိ္ပဇ္ဇတိဖြစ်ပေါ်၍လာပေ၏။အာယောနိသောမနတိကာရကိုသူသူဘဖြစ်တဲ့နမိတ်သူဘနမိတ်ဆိုကြပါစို့နော်။သူဘဖြစ်လို့တဲ့အာယောနိအပေါ်၌အာယောနိသောမနတိကာရကိုကျင်းခွန်များစွာထက်ခါထက်ခါဖြစ်စေတဲ့ပုဂ္ဂိုလ်ရဲ့တန်တန်မှကာမေသံတာနိဝရဏတရား ယောက်ျားပဲမိမပဲလို့နှလုံးသွင်းမှားလိုက်တဲ့ဒီသုဘဖြစ်တဲ့အာယုံပေါ့အဲ့ဒီယောက်ျားမိမကလှပြီးဆိုကြပါစို့နော်သုဘဖြစ်နေပြီမိမိကသွင်းယူထားလို့ပါနော်အဲ့ဒီသုဘဖြစ်နေတဲ့အာယုံ၌ယောက်ျားပဲမိမပဲလို့ကျင်းပမြတ်စွာထက်ခါထက်ခါနှလုံးသွင်းမှုကိုဖြစ်စေမယ်ဆိုရင်ထိုပုဂ္ဂိုလ်တန်တန်နဲ့မဖြစ်လာလေ လောလတ်တက်မဲ့နေတဲ့ဒီသုဘနမိတ်ဖြစ်တဲ့အာယုံကိုလောလတ်တက်မဲ့တဲ့ကာမိသန္တာနိဗ္ဗာန်တရားပေါ်လာတယ်။လောကမမလှဘူး။အတုပတရားသာရှင်းရှင်းအေကံဖြစ်တယ်လို့ဉာဏ်အမြင်တန်ရှင်းစွာဖြင့်အိနုံပြုတော်တဲ့ပုဂ္ဂိုလ်အမတန်ရှားပါလေနော်။အတုပဖြစ်နေတဲ့ဒီတရားအပေါ်နဲ့သုဘလှတယ်လို့သွန်းလန်းယုံကြည်ချက်ဖြင့်သာလျှင်အိနုံပြုသွားကြ။ကာမိသန္တာနိဗ္ဗာန်တရားတွေပေါ်လာကြနော်။ ဒါကြောင့်ဒီနာဟာဘဂဝါအဋ္ဌိပေကွေသုဘနမိတံတန်တယောအယောနိသောမနတိကာရဘူလီကာရောအယမဟာရောအနုပန္နသဝါကမိသန္တသာဥပ္ပါဒ်ဥပ္ပန္နသဝါကမိသန္တသာအပယောဘာဝယဝေပုံလာယဟောတယောပါဠိတော်တတ္တိယအတွဲမှာနော်ဘုရားရှင်ဟောထားတယ်ဘာဟောလဲဘိကဝေတန္တရာဘိကိုရှုနေရှိကြကုန်သောပရိသတ်၄ပါးခြေသာခြေတော်မိတို့ သူပါနိမိတ်တံသူပနမိတ်တိအဋ္ဌိအရှိပေ၏တတ္တတောသူပါနိမိတ်၌အာယောနိသောမနတိကာရဘူလီကာရောအာယောနိသောမနတိကာရဟုခေါ်ဆိုအပ်တဲ့နှလုံးသွင်းမှတ်မှုကိုကျင့်ဖာများစွာပြုလုပ်ခြင်းသည်အဋ္ဌိရှိ၏။အယံဤအာယောနိသောမနတိကာရကိုကျင့်ဖာများစွာပြုလုပ်ခြင်းသည်ကအနုပ္ပန္နတဝကမိသန္တာတမဖြစ်ပေါ်လာသည့်တဲ့ကမိသန္တာနိဝရဏတရား၏ဥပ္ပန္ဒယဝါဖြစ်ပေါ်ခြင်းဟာ၎င်း ဥပ္ပန္နတကမိသန္တတဖြစ်ပေါ်ပြီးတဲ့ကမိသန္တနိဝရဏတရား၏ဘယောဘာဝယဝတိုင်းတဲ့အလွန်ဒုဗ္ဗာရွေ့လာခြင်းဟာ၎င်းဝေပုံလာယဝပြန်ပြောစီးပင်ရွေ့လာခြင်းဟာ၎င်းဟောဒီဖြစ်ပေ၏အတုပဖြစ်နေတဲ့အတုပနိမိတ်တိနော်အဲ့ဒီအတုပနိမိတ်တိကိုသူ့ဘလို့လှမ်းပြီးတော့ကြွယူထား အတုပဖြစ်တဲ့ဒီမိတ်တွေမှာသို့မဟုတ်တဏှိအဖြစ်နဲ့ပင်ကုန်ပကတိမှန်တတ်အရာပြောရင်သူ့ဘနိမိတ်တွေရှိတယ်ပေါ့နော်သူ့ဘနိမိတ်တွေအပေါ်မှာသူ့ဘလှတယ်နေစာပဲဒုက္ခပဲအတ္တပဲသူ့ဘပဲလှတယ်လို့သွားပြီးဆွနဲ့ယုံကြည်နေတယ်နှလုံးသွင်းမှာအဲ့ဒီနှလုံးသွင်းမှားနေတာကိုအာယောနိတော့မနတိကာရခေါ်တယ်ဒီလိုဆိုရင်ဤမှာလမ်းမှာနှလုံးသွင်းနေတာကဘာလဲလို့ပြီးတော့ အနိစ္စတရားပဲဒုက္ခတရားပဲအနတ္တတရားပဲအတုပတရားပဲလို့နှလုံးသွင်းတယ်အဲ့ဒီအစဉ်မရောက်သေးရင်ယုတ်တရားနတ္တတရားလို့နှလုံးသွင်းတယ်အကြောင်းတရားအကျိုးတရားလို့နှလုံးသွင်းတယ်အဲ့ဒီလိုနှလုံးသွင်းနေမယ်ဆိုရင်တော့မှန်နေတယ်မှန်နေတယ်နော်ဂုက္ခကြောင်းညာလှမ်းပြီးတော့အနိစ္စတရားတွေကိုနိစ္စလို့နှလုံးသွင်းတယ်ဒုက္ခတရားကိုဒုက္ခလို့နှလုံးသွင်းတယ်အနတ္တကိုအတ္တလို့ နှလုံးသွင်းနေတယ်နော်အဲ့ဒီနှလုံးသွင်းမှချင်းဒီဖြစ်လက်အယံဤအာယောနိသောမနတိကာရတိကအနုပ္ပန္နတကာမိသန္တသာမဖြစ်ပေါ်သေးတဲ့ကာမိသန္တတရားဤဥပ္ပန္နယဝဖြစ်ပေါ်ခြင်းကအ၎င်းဥပ္ပန္နတကာမိသန္တသာဖြစ်ပေါ်ပြီးတဲ့ကာမိသန္တနိဝရဏတရားဤဘယောဘာဝယဝတိုင်းတဲ့အလွန်ဒုဗ္ဗာခြင်းက၎င်းဝေပုံလာယဝအပြောင်းပြောခြင်းက၎င်းဟောဒီဖြစ်ပေ၏ အာယုံတခုသူ့ဘာဖြစ်လို့လဲအာယုံတခုကို
ayoni do menadi gara senonu ni mandi bi nisa be duka be ada be duka be ada seraga ta be tumi be tini be mi be mi be shui be ngui be le be ya be o be ime sati ke di le senonu ni mandi bi no ari le senonu ni mandi bi so di senonu ni mandi ayoni do menadi gara di ma phit bo di de gami sanda phit bo la bo ya phit bo bi de gami sanda di dai de alon do ba bo ya ยังเจ้าสีเป็นผู้ยังอันด้วยเจ้ายังเด็กผู้ชิดเดียดีลูกพี่ฮอดนะถ้าเจ้าอายันอีอายันดีดอมันนาดีการาดีกันอุบานนาดกามิสันดาดามิสิบอดีเดกามิสันดาดีอายุอุบานดายาพี่บอกลาจิงห์อุบานดายาวาพี่บอกลาจิงห์ละก้าวอุบานนาดกามิสันดาดาพี่บอกดีเดกามิสันดาอยู่รนาดีอายุเป็นโยบาวายาแต่งเจ้าอัลลอฮ์ดูบาจิงห์ละก้าว เว็บบอลนายาวับยามเบียวจึงหาแล้วก็อาหารอาจารย์ดีอาดีฮอดีพิบาร์เบียอีอาจารย์ดีอาพิเดลพิยาฮอดนะดีรอกามิสันดานิวรณะดีอาโกปธรรมดีบุดูเรนะไอรอกามิสันดานิวรณะดีอาโกปธรรมดีอาเมดุลียากามิสันดานิวรณะดีอามิมีดันดามาเชนชาสีเนสีเดลุตีบีเดนาวบัญหาบาลูอามเล กามิสันดานิวรณะเดียกุพิปปสิดันเดอาจารย์ยินิโกหุดิมังกันดีอเมหอดาบิสิบิสยาบริกันยังเป็นคู่ด้วยนะนั่นเด็กกุยะดาจะอุบานนาดากามิสันดาดาบานาหอดิเจนซาบาซานาดียะดาจะอาจิอาจารย์จงเลเบอุบานนาดากามิสันดาดาพิปปวิเดกามิสันดานิวรณะเดียอีบะฮันนัมเบจินดีหอดิพิอิเจนซาโตอาจารย์ยาโกเลเบบาซานาดีกัวกัวบิบยาดี เวลาอาจารย์จะกามิสันดานิวรณะที่ยาชงนิ้วด้วยเนี่ยที่กามิสันดานิวรณะที่ยาก็เป็นตั้งในเด็กส่วนเองที่เด็กอาจารย์จะดีกว่าเลยเขาได้มาจากที่ยาเมย์เนาะไอ้เด้ออาดูบานิไม่ได้บ้านนะย้อนดีต่อมาในการีนัดอับบาฮานาฮอดีอาดูบานิสิเอกัมพินิเดียดีอาดูบานนั่นไม่ขอได้อายุนี้อับบาฮานะ โยนิโดมนาดีการีนานิมันละมันนั่งตุ้งจินจ่อดีกามิสันดานิวรณะดียาโกเปชาจินสุดเลยลงเงื่อนเด็กกูชิบบอลอะไรเนาะที่เราอาดูบานิไม่จราบาลเลยอาดูบานิไม่ได้นามาอาดูบานิอาดูบารามนามีอาดูบานิไม่จราบาอาดูบาลองกงโกเลอาดูบาลขอเลยเนาะอาดูบารามนา อาดูบาพิลล์เลาเตอายุงโกเลอาดูบาหนุ่มเอ๋ยลูกขอเลยเนาะที่เราเอริอาดูบาพิเดหนุ่มเอ๋ยเนี่ยย้อนนี่ตอนมันนี่การะนิมันละมันฮัลโหลตุนดาบุลูเร่เนาะที่เราเด็กเกษตรเด็กสิ่งเดิมเองตามมาโอ้โหอสุขีเด็กกูแล้วมีกี่เลยเด้อตุบาละอาดูบาลามีเหรอทุกท่านเด็กสิ่งก็เด็กสิ่งโลกนั่นจีตุบาละอาดูบาลามีอาดูบาพิลล์เลย ยุ่งยากสุดๆคืออดีตที่นี่เด็กต้องจะนักกุฎาดาอสูรวิริย์ป้องสุขาร์อภัยสิ่งที่คุณพิจารณาเห็นเนาะถ้าเจ้าดีก็จะนักกุฎาดายุ่งยากสุดๆคือต้องจะนักกุฎาดาอสูรวิริย์ป้องสุขาร์อภัยสิ่งที่อาจจะเช่นเจ้าตัวที่เกิดสิ่งนี้ต้องอดูบ้างเนาะอดูบ้างที่นี่เด็กที่อดูบ้างนั่นไม่อภัยเนี่ยย้อนนี่ต้องมานาดีการะนิมันนั่นมาสลงตัวเด็กกูดูเลย ภาโกนิยนิโดมนาดีการะขอเลยลูกมีรอยนิโดมนาดีการะนามาอุบายะมนาดีการะปัทมนาดีการะอนิสันนิสันนิสันดีวาดุเกตุขันดีวานาดีนาดาดีวาอดูเบอดูบันดีวามนาดีการะยนิโดมนาดีการะยนิโดมนาดีการะสระกาบาลเลลูกมีรอยนิมันละมันสนุกดีผู้เป้เวลุสนุกดีนั่นแหละมีรอยอันนี้จะดีอ่ะก็อันนี้จะลุสนุกดี ดูข้าดีอ่ะก็ดูข้าลุสนุกด้วยเนี่ยอันนั้นดีอ่ะก็อันนั้นดีลุสนุกด้วยเนี่ยอันดูบ้าดีอ่ะดีกว่าอันดูบ้าลุสนุกด้วยนี่เลยอันนี้ลุสนุกด้วยเนี่ยอุบายะมนาดีการะอาจารย์ห้องมันเด็กนบกุฎานั่งลงด้วยเนาะปัจจามนาดีการะนิมันละมันมังกรดีจันนี่เลยนั่งจังอาจารย์นั่งลงด้วยเนี่ยนะเช่นเดียวกันเนาะ ถ้าจะอะไรล่ะนั่งลงตัวนี้นี่บ้าพี่เลยดันดันดับหูลำบดยาดอกกามิสันดอกเบี้ยดียอนิโดมันนี่การะดาจิ้งฟ้ามีอันสับชิบาริกเนาะ
Eri yoni do manani gara go to tuba phite namaiti appo ne jing ba mya swa phise de yoga wasara pogu ye tandama kami sanda nirana tiya ha pe sya bi phit thwa lai me no di do ni ma lam ma na lo twin da pho do yoni do manani gara phit pho lo de anaisa phit ni de tiya de go anaisa lo na lo twin da pho lo de dukkha tiya de go dukkha lo na lo twin da pho lo de Another Diago, another Lon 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 Dapo, Lure. Aduva Diago, Aduva Lon Lon Dapo, Lunide. Vago and Isalo call it. Anisandi Prince Kanda. Anisa and Isa Draga, Vago and Isa Corale, Kanangava. A day Naga, Miso Ban Isada, Beda, Olariga, Duguma, Hina, Benida, Dura, Danigalo, Koso Ade. Then said, Damiodo and Gina Abbe, he needed Kanangava as you go. No? Eri Kanda Nava Azu Aboni Velo de Vodile, Nisa, yeah. And Nisa, they needed Diago, Nisa Luba, Nalongo Masro. And Nisa Luba, Nalongo needed Nisa Luba, Nanyango, Lola, Donda needed Yogi, Durogongi. A day Anaga, Bisoba, Isada, Veda, Olariga, Dukuma, Hina, Bonita, Dura, Nandigalo, Koso, Ade. เดี๋ยวเสร็จเดี๋ยวนี้ตัวอาจารย์อาจารย์ที่นี่เนี่ยอนิจจังสิ่งที่เอกมันเนี่ยที่ขณะงาบก็ปฐมจุดเดียวที่ที่ผมรู้ละโลนี่เลยเอ้าเว้ยเนาะนี่มันละมันนั่งต้นใจยังอันด้วยย้อนนี่ตัวมันนี่การะพี่เอาจุดอาจารย์เนี่ยส่วนใหญ่ย้อนนี่ตัวมันนี่การะพี่เอาจุดสามเนี่ยที่ยกิตุรกงดีย้อนนี่ตัวมันนี่การะพี่เอ็ดด้วยจังยินดีอะไรก็เปลี่ยนเปลี่ยนไปเฉลิมตัวอย่างไปเนาะ อะไรล่ะนั่นล่ะตัวอย่างแม่สุนทรีย์เนาะทีนี้มาอดีตนักบิสุบันสัตว์ที่เสด็จเดิมอยู่ตัวอาจารย์เสด็จดีนี่แหละขณะงาบอสุบงก็นั่งตัวจริงสุดเด็ดลงงานกันที่มันตัวก็ที่ก็วิ่งที่เดินเลยแค่กามิสันได้มีคนอะไรจะคุยอดีตเป็นเช่นนี้เด็กก็ยิ่งส่งส่งเช่นนั้นท่าเด็กก็เสด็จจะจะสั่งสิ่งที่เลยก็ยิ่งเดินแล้วก็เนาะ กามิสันดานิยรณะเด็กก็ปีเดียดเดียร์มันไม่เมลกามิสันดานิยรณะเด็กก็ชิบบอสิดเด็ดเด็ดเจ้าหญิงนี่ก็เลยดีอ๋อชูบ้าบ้าดูเสียสิ่งใดเหนียวจ้าทาร์ดีเจ้าหญิงนี่ก็ยังมีสั่งเสียเลยเด้อย้อนนี่ตัวมันนี่การันเนี่ยย้อนนี่ตัวมันนี่การันนักขุปพอลาร์ย้อนนี่ตัวมันนี่การันก็กามิสันดานิยรณะเด็กก็เป็นตัวผู้ใหญ่ไอ้ตัวเจ้า อายุนี้ตัวมันนี่การะก็กามิสันดานิยรณะเดียบชิบบอลล่าสิ่งไหนเด้อเจ้าอันนี้เจ้านักขุลงก็โหดมากกว่าที่อ่ะที่เราเจ้านักขุลงก็โหดมากกว่าที่อ่ะไม่ส่วนที่เจ้านักขุมาอัตุเด็กเชิบบอลอันนี้นักกับมิสุบันซาดีเจดิเซ่เดมโยต้าเจ้าเบียดีนี่เด็กขันดังงาบะอัสุอับบงโกโหดมากกว่าที่ยี่ดีกามิสันดานิยรณะก็เป็นตัวผู้ใหญ่เด้อเจ้ากงสุลเล่นเด็กคนที่นี่เด้อถ้ากูรู้ตัวพ่อเนาะ อะไรล่ะทว่าพ่อมาดีลงงานกูดีนิวรณาเพิ่งมาเลยลงงานกูก็รู้ล่ะอากาศเทพพอลุยะเนาะก้ามีก้ามิสันดานิวรณาเดียบชิบบอลล่าสิ่งเด็ดเด็ดเจ้าหญิงเลยโหดมากสุดที่อ่ะเจ้าหญิงเลยก็โหดมากสุดที่เอ็ดเจ้าพี่เด็ดที่ก้ามิสันดานิวรณาเดียเลยมันดีอยู่ละที่อ่ะ ที่บอกเอ็ดเว้ยนั่นดังว่าอิสระดังกามิสันดาอาทิเมอิสระดังกามิสันดอดีปะจานาดีก็เรื่องอิสระดังนั่นดังว่าทิ้งชั้นชีนี่เด็กกามิสันดาอยู่ในนาดียาโกกามิสันดาอยู่ในนาดียาทิ้งชั้นชีเดลุดีบาสบันทัดดีอย่างชิวเมอไปนะนั่นเด็กก็ยาท้าจะโนบานาดากามิสันดาดันโอบาดอฮอดีเจนซาบะจานาดีมาพี่บอดีเด็กกามิสันดาอยู่ในนาดียาพี่บอลาบี อะไรเนาะพี่บอกล่าสุดเด็ดเด็ดเจ้าหนี้อะไรเลยโหดมากสุดที่อ่ะย้อนนี่ตัวมันนี่การะการะมีอะไรมาเสียสละพอพี่ทาร์ดเด็กเกะเจ้าหนี้สิ่งที่กูยังจ้องบีกี้เลยจ้ะยี่กามิสันดาอยู่ในนาดียาสุรากะโนบะเนาะแต่หน้าเว้ยแต่หน้าเล็กคนเล็กโนบะเล็กคนเล็กดูรูเว้ยชุดอายุยืนเด็กกว่าเด็กเด็ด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 เด
ယူရဏလို့ခေါ်ဆိုအပ်တဲ့ဒီလောဘတရားဒီသူတခုတည်းပြည်နိုင်တဲ့စွမ်းအားရှိလားမရှိအပေါင်းပါစိတ်စရတိတ်တွေဆင်းသွဲပြရအဲ့ဒီစိတ်စရတိတ်တွေတည်းမှာကျေကျွပြုပေးတဲ့ဒီကာမိစန္ဒယူရဏတရားလေးဖြစ်ပေါ်လာအောင်အထူးသဖြင့်အပိထောက်ပံ့မိတဲ့တရားကတော့ဖတ်တာနော်
ဖတ်တာကနေဒီအာယုန်နဲ့ဆက်သွယ်ပေးမှုမရှိခင်ဒီအာယုန်အပေါ်နဲ့ကာမိစန္ဒနိဗ္ဗာန်တရားဖြစ်လို့မှာမဖြစ်နိုင်နော်ဒါကြောင့်ကာမိစန္ဒနိဗ္ဗာန်တရားထင်ရှားရှိရင်သိပါဆိုတော့တရားမဲ့အဘင်္ဂကာမိစန္ဒနိဗ္ဗာန်တရားဒီတခုတည်းဖြစ်နိုင်တယ်ဆိုအောင်မရှိတော့အုစုအလိုက်တာဖြစ်တော့ဒီအုစုအလိုက်အမြောင်ကြည့်ရမယ်ဝိသိအနေနဲ့ဖြစ်တော့ဝိသိအလိုက်အမြောင်ကြည့်ရနော်အဲဒါ
Any lover did he also love a man, also feel the Agudo, says the day, Jago, Senator Hodemasa, Shua. Any Agudo, the other go, people, they did a young Yadigo, the Hodemasa, the Shua. Not a good Yadaza, Obana, Nagamis, and that have been a hoddy, the Zabazanadi. People be the Gamis and that they are sick. Any Gamis and that Yago, Bebo, Beba, Vanilla, Aki, King, Pet him lay. ကြည့်ရမယ်ကျင့်စဉ်ကိုလည်းဟုတ်တိုင်းမှန်စွာသိရကာမိစန္ဒနိရဏကိုပတ်သက်ဖို့ရအကောင်းဆုံးဖြစ်တဲ့အကြောင်းရင်းတရားတွေကိုလည်းဟုတ်တိုင်းမှန်စွာသိရမယ်လို့ဆိုလိုတယ်နော်နောက်တစ်ခုယဒါဇဗိဟိနာတာကာမိစန္ဒတာအယတေနုဘတ္တဟောတိတင်္စပသနာတိယဒါဇအကျင့်အကြောင်းကြောင့်လည်းပဲဗိဟိနာတာကာမိစန္ဒတာပဲပြီးဖြစ်တဲ့ကာမိစန္ဒနိရဏတရားဤအယတေနောအခဏေအနုဘတ္တမဖြစ်ပေါ်ခြင်းသည်ဟောတိ
ပဲပြီးလိုက်တဲ့ကာမိစန္ဒနဲ့နိဝရဏတရားရှိတယ်အဲ့ဒီကာမိစန္ဒနိဝရဏတရားနောက်တစ်ဖန်ဘယ်တော့မှဂေါမထောင်နှိမ်လောက်အောင်အကျွမ်းပဲပယ်တတ်နှိမ်တဲ့စွမ်းအားရှိတဲ့အကြောင်းတရားတွေလည်းရှိတယ်အဲ့ဒီအကြောင်းတရားကိုလည်းဟိုတိုင်းမှဆိုတာသိရမယ်ဆိုတော့ထက်ကမဖြစ်စေပါခြင်းတရားနဲ့အကျုံးဝင်သွားတယ်နော်ဒီတော့ကာမိစန္ဒနိဝရဏတရားကိုဟိုတိုင်းမှဆိုတာသိတာကသစ္စာဒေသနာနဲ့လှ
ကာမိသန္တနိရဏကိုဖြစ်ပေါ်စေတတ်တဲ့အကြောင်းတရားတွေကသုံးရသစ္စာပိုင်းဆိုကြပါတော့နော်နောက်တစ်ခုမဖြစ်ပေါ်သေးတဲ့ဒီကာမိသန္တတရားဖြစ်ပေါ်လာတယ်ဖြစ်ပေါ်လာစေတတ်တဲ့အကြောင်းရင်းတွေလည်းဟုတ်တယ်မှန်ဆိုသိရမယ်ဆိုတော့အဲ့ဒီမှာကတော့ဝိပဿနာဉာဏ်ရှင်းတွေ့လာပြီနော်မဖြစ်ပေါ်သေးတဲ့ကာမိစ္ဆန္ဒနိဗ္ဗာန်တရားတွေဖြစ်ပေါ်လာစီတာကအနိစ္စဒုက္ခအနတ္တဧကမှန်နေတဲ့ဒီယုံနာဓမ္မသင်္ခါရတရားတွေကိုအနိစ္စဒုက္ခအတ္တဒုက္ခလို့ပြောညာလှမ်းပြီးနှလုံးသွင်းဖို့ဒီကအကြောင်းရင်းတစ်ခုဖြစ်နော်အဲဒီတော့မနတိကာရပဲယထာဇာဥပ္ပန္နတာကာမိစ္ဆန္ဒတာပါဏဟောတိအင်္ဇပသနာတိဖြစ်ပေါ်လာပြီးတဲ့ဒီကာမိစ္ဆန္ဒနိဗ္ဗာန်တရားကိုပယ်တတ်နိုင်တဲ့စွမ်းအားဆိုတာကဘာလဲမမထစွမ်းအားနဲ့ဝိပဿနာသွန်အားဖြစ်တယ်အဲ့ဒီသမထသွန်အားဝိပဿနာသွန်အားဆိုတာကတဏိတဘုံအဖြစ်ရောင်းမြန်လှမ်းပြီးတဖန်လှည့်ပြုတ်လိုက်တော့မကင်ရှိပါသမထဘိုင်းမှာဇန်တမာတိဖြစ်ဖြစ်ဥပ္ပစရတမာတိဖြစ်ဖြစ်တမာတိတစ်ခုကိုနည်းနည်းလေးလေးထူအောင်နိုင်ခဲ့ရင်မကင်ရှိပါတယ်မှာအကျုံးဝင်နေတဲ့တမာတိမကင်နဲ့သွားပြီးပြည့်စုံပါ့နော်အဲ့ဒီတမ္မာတမာတိမဂ်ရှင်ပြည်စုံနေတဲ့ယောဂီတော်ကောင်းကရှင်းတဆင့်တက်ပြီးလုံငန်းခွင်တစ်ခုပြုလုပ်မယ်ဆိုရင်ဘာဖြစ်လဲယထာဘူတံပသနာတိတမာတိဘိကဝေဘာဝိဒ္ဓတမာတိတောဘိခွေဘိခုယထာဘူတံပသနာတိရှင်းသယံတို့တမာတိထူထောင်ကြအစမ်းမတမာတိရှိနေတဲ့ယဟန်ဒီမဟုတ်မပြဟုတ်တိုင်းမှန်စွာကိုယ်ကိုယ်ပြပြသိတယ်လို့ဒီလိုဖျားဟောတာအဲ့ဒီလိုဟောထားတဲ့အဲ့အတွက်ဒီသမာဓိကိုထူထောင်ထမ်းနိုင်တဲ့ယောဂီတော်ကောင်းကဒီသမာဓိကိုအခြေခံပြီးတော့ဝိပဿနာဉာဏ်ဤအခြေပါရကအဖြစ်နဲ့ထူထောင်ပြီးတော့ယုတ်နဲ့ယုတ်တိနန္ဒီကိုဟုတ်တိုင်းမှန်စွာသိအောင်ဆက်လက်ပြီးကြိုးစားရင်ကြိုးစားလို့မရနိုင်ဘူးလားရနိုင်တယ်ဘာကြောင့်လဲရတယ်လို့ဘုရားရှင်ကိုယ်တော်ရင်းကဟောနေနော်အဲ့ဒါယုတ်တိနန္ဒီကိုသတိကျရှိတတ်ပြီးပြီဆိုတော့အကြောင်းတရားရှားဖွေအကြောင်းတရားရှာဖွေပြီးတဲ့အခါအကြောင်းတရားနေနေကဒီယုတ်နန္ဒီကိုအနိစ္စဒုက္ခအနတ္တလက္ခဏာရဲ့သုံးဓာတ်တင်ပြီးတွင်နေကြီးဝိပဿနာရှုနိုင်မယ်ဆိုရင်ဝိပဿနာဉာဏ်အခိုက်ဒီတရင်ကအဖြစ်ကာမိစ္ဆန္ဒညူရဏတရားကြီးကွာကြတော့အကြေးရဲ့မိမိကခုနကဇန်တမာတိတခုကိုထူထောင်ပြီးတော့မှဝိပဿနာကုလာတဲ့သူတော်ကောင်းဖြစ်ခဲ့မယ်ဆိုရင်တော့နော်ခုနကပြောခဲ့တဲ့အတိုင်းပေါ့နော်အဲ့ဒီဇန်သမာဓိကလည်းဒီကာမိစ္ဆန္ဒနိဝရဏကိုဝိခမ္ပနအနိအခင်ခတ်ကြကြခွာထားနိုင်တဲ့သွန်အားဖြစ်ဝိပဿနာဉာဏ်ဤကတရင်ကအခင်ခွာထားနိုင်တဲ့သွန်အားဖြစ်အဲ့ဒီအကြောင်းတရားတွေကိုဟောတိုင်းမှဆိုသိရမယ်ဆိုတော့
သမထဘိမ္မာသမာဓိကိုခိုင်အောင်ထူတော်ထူတော်လိုက်တော့ဒီသမာဓိစွမ်းအားကြောင့်ညူရဏတွေကွာကြတော့တယ်ဟုတ်တယ်မှာဆိုတာသိရဝိပဿနာဘိမ္မာဝိပဿနာဉာဏ်တွေကယဉ်ကျေးအောင်ကြိုးစားသောဝိပဿနာဉာဏ်ရဲ့စွမ်းအားကြောင့်ဒီကာမိစ္ဆန္ဒညူရဏဒိဋ္ဌိကအဖြစ်ချုပ်ငြိမ့်သွားတယ်ဟုတ်တယ်မှာဆိုတာသိရနောက်တစ်ခုယထာဇာပဟိနန္ဒကာမိစ္ဆန္ဒတအယတိအနုဘာတဟောတိတင်္စပဇာနာတိကြာကြတော့
ကြိလတာတွေကိုဝိက္ခမဏအားဖြင့်ခန့်ကြကြခွာထားတယ်ကာမိသန္တညုရဏကိုအထူးသဖြင့်နော်ဝိပဿနာပိုင်းကြတာပြင်ကအားဖြင့်ခွာထားတယ်အဲဒီလိုခွာထားတဲ့လုံငန်းခွေကိုစနစ်တကျကျင့်တတ်တဲ့ယောဂီသူတော်ကောင်းကနော်ရှင့်တဆင့်တက်ပြီးတော့နောက်တစ်ဖက်မဖြစ်တော့ချုပ်ချင်းဖြင့်ဒီကာမိသန္တညုရဏတရားအနုဘာဒအနိရောဓသဘောအဖြစ်ချုပ်ချင်းသွားတဲ့အစဉ်အဖြစ်ဒီကမိစ္ဆန္ဒညုရဏတရားကိုဟောတိတ်မှန်စွာသိအောင်ကျင့်ပါလို့ဒီလိုဟောထားတယ်။ဟောထားလိုက်တဲ့အခါကျတော့ဒီကမိစ္ဆန္ဒညုရဏတရားကခொနကပြောခဲ့တဲ့အတိုင်းတဏှာပဲ။ဒီတဏှာကုံတဲ့အထိကျင့်ပါလို့ဒီလိုပါ။အဲဒီတော့ဒီတဏှာကုံတဲ့အထိကျင့်ရမယ်ဆိုတော့တဏှာကိုကုံခန့်စေတတ်တဲ့အကြောင်းတရားတွေလည်းဟောတိတ်မှန်စွာသိဖို့လိုတယ်။အဲဒီအကြောင်းတရားတွေကခொနကမဲ့ခင်၈ပါးအကျင့်ညာတရားဆိုတဲ့အကြောင်းတရားတွေပဲ။ဒီတော့ဒုက္ခသစ္စာလည်းသိရမယ်သမုဒယသစ္စာသိရမယ်ကိလေသာတွေတင်ကအဖြစ်ဝိကမဏအဖြစ်ခြုံငိနေတဲ့ခဏိကနိရောဓခေယနိရောဓလို့ခေါ်ဆိုအပ်တဲ့နိရောဓသစ္စာလည်းဟုတ်တယ်မှဆိုသိရတယ်တော့နော်အဲ့ဒီလောကီသစ္စာအပြင်ဘုနကကျင့်နေတဲ့မဂ်ကြီးတရားကို၈ပါးလို့ခေါ်ဆိုအပ်တဲ့လောကီမဂ်ကသစ္စာတရားဟုတ်တယ်မှဆိုသိရမယ်အထူးသဖြင့်တော့ပြန်သူဖြစ်တဲ့အနေနဲ့ပြောရင်တော့မဂ်ကြီးတရားကို၅ပါးပဲနော်သီလမဲ့ခင်၃ပါးကတော့လောကီမှာပြန်သူမဖြစ်နော်အဲ့ဒီမဲ့ခင်၅ပါးကျင့်စဉ်တရားတွေလည်းဟုတ်တိုင်းမှဆိုသိရမယ်သိမှဒါနဲ့ကျင့်နိုင်တယ်နော်အဲ့ဒီလိုကျင့်လိုက်တဲ့အတွက်မဲ့ခင်၈ပါးအကျင့်များတရားတွေကစုံညီလာပြီဆိုကြနော်စုံညီလာလို့အိန္ဒိယကရင့်ကျက်လာရင်ထိုဝိပါဒနာဉာဏ်တို့ရဲ့အဆုံးနဲ့မဲ့ညာဆိုတာပေါ်လာမယ်ထိုမဲ့ညာကဆညာဆညာကိလေသာတွေကိုအကျွတ်မဲ့ပယ်တတ်လိုက်တဲ့အချိန်ခါမှာဘာဖြစ်လာမလဲယထာဇပတိနာတာကမေသန္တာတာအယတေနုဘတောဟောတိတင်္စပသန္တာတိယထာဇအချင်းအကြောင်းကြောင့်လည်းပဲပဟိနာတာကမေသန္တာတာပဲအပိတေကမေသန္တာညရဏတရားဤအယတေအနုဘတောနောတဖံမဖြစ်သောချုပ်ချင်းဖြင့်ချုပ်ချင်းကြီးသည်အတ္တိရှိဟောတိဖြစ်ပေါ်၍လာ၏ဒင်သတောအကြောင်းတရားကိုလည်းပဲပသနာတိကိုယ်ကိုယ်ကြောက်ကြသည်မဖြစ်ပေါ်သေးတဲ့ကာမိစ္ဆန်မချုပ်သေးတဲ့နော်ပဲအပြီးဖြစ်နေတဲ့ကာမိစ္ဆန်တနိရဏတရားပဲလိုက်ကြည့်ပြီးပဲပြီးတဲ့ဒီကာမိစ္ဆန်တနိရဏတရားနောက်ထပ်တစ်ပါးဘယ်တော့မှဆက်ပြီးမဖြစ်ဘူးအဲ့မဖြစ်ပေါ်သေးတဲ့အကြောင်းတရားဒီဟုတ်တယ်မှသာသိရဘာကြောင့်ဒီလဲလို့မေးတော့ဝိပဿနာဉာဏ်အထွတ်တက်ထားတဲ့ဝိပဿနာဉာဏ်နဲ့တကွမဉဏ်ဘုံဉာဏ်တွေပဲနော်အဲ့ဒီမညာဖုံညာနေအစစ်အထိဒီကာမိစ္ဆန္ဒညုရဏတရားတလုံးကနေသွားရမှာဖြစ်နော်အဲ့ဒီတော့ဒီကာမိစ္ဆန္ဒညုရဏတရားကသူကြည့်တတ်တယ်မဖြစ်ဘူးလောဘဒိဋ္ဌိလောဘမာနခေါ်တဲ့အုပ်စုအလိုက်တော့ဖြစ်အုပ်စုအလိုက်ဖြစ်နေတဲ့ဒီနန္တရားတွေဒီမိယာဝုထုယုတ်ရှိခြင်းအာယုံရှိခြင်းမိယာဝုထုယုတ်တခုခုကိုမိတွယ်ခွင့်မရရင်လည်းဒီကာမိစ္ဆန္ဒညုရဏတရားလူသားတွေမှာအထုတစ်ခုဖြစ်နိုင်တဲ့စွမ်းအားမရှိဘူး။အရိယဝတ္ထုကိုတော့မြင်ရပြီ။ကာမိစ္ဆန္ဒညုရဏဖြစ်လောက်တဲ့အာယုံကယက်တည်ပြီးကျေးဇူးမပြုတ်ရင်လည်းဒီကာမိစ္ဆန္ဒညုရဏတရားဖြစ်နိုင်မလား။မဖြစ်နိုင်ဘူး။နော်။အဲဒီတော့ကာမိစ္ဆန္ဒညုရဏတရားကိုသင်္ချာဖြစ်စေတတ်တဲ့အာယုံလည်းရှိရပြီ။ဒါတော့မြင်ရဝတ္ထုရောက်ရှိခြင်းအာယုံရှိခြင်းဖန္တာအစရှိတဲ့အယောင်ကိုလုံလတ်တဲ့ကာမိစ္ဆန္ဒညုရဏတရားဖြစ်ခဲ့ရင်သက္ခုတံဖတ်တာပေါ့အတန်ကိုလုံလတ်တဲ့နေတဲ့ကာမိစ္ဆန္ဒညုရဏဖြစ်ရင်သောတာတံဖတ်တာဆက်ပြီးဒီလိုသိရနော်အဲဒီလိုဆံယဖတ်တာရဲ့ကျေးဇူးပြုမှုလည်းသိရအထူးသဖြင့်တော့ဘဝင်မအကြည်တက်လို့ခေါ်ဆိုအပ်တဲ့ဘဝင်မနောဒွာရရနော်ကျေးဇူးပြုမှုတွေလည်းရှိနေရမယ်ဘာဖြစ်လို့လဲဒီဘဝင်အကြည်တက်ကိုအစွဲပြုပြီးတော့မှဟရိယဝုစုရောက်ကိုဖြည့်တွဲပြီးဖြစ်ဒါကြောင့်မိယာဝတ္ထုယုတ်တွေရှိခြင်းအာယုံရှိခြင်းမိယာဝတ္ထုယုတ်လည်းရှိပြီးအာယုံလည်းရှိပြီးဘဝေမနောတံဖတ်တာတို့သက္ကုတံဖတ်တာတို့အစရှိတယ်ဒီဖတ်တာတွေကလည်းဝိုင်းပြီးကျေးဇူးပြု
Utu, Ayo, Pada. I don't know if you like it. I think I'm a mimiga. The Ayo bonnet. Ayo need a manati gara. No longer, eh? Mal. And is that you need it? The Ayo go nasal, but no longer net to follow, no longer net to go flat, no longer net. Adalo, no longer. Adilo, no longer smuggle, so you see. No, come is under you, Nadia. Polam. Every ball has the deadly, a young Yadigo, who they must be a metro. ไกลเลยสินะดิยกกูชูกูดิมาวนมาล่ะฮู้ล่ะวนล่ะมียาอุทุยกกูชูอ่ะมั้ยอายุยกดิชูอ่ะเนาะพันธะอาจารย์ที่เนี่ยเดียดิยะเยซูปิมุละติอย่างชูอ่ะมั้ยคือว่าวุฒิเสยอศีกูกงสิงอย่างชูอ่ะมั้ยกงสันขึ้นมาล่ะฮู้ล่ะขึ้นล่ะพี่ดีเดทะกามิสันตะกูดีเดรัมมันบิเมลุที่เป็นยอดอาจารย์เดียดิกูติอย่างชูอ่ะมั้ยคือเป็นจารอยกดินั้นนี่ส่งมาดอกล่ะส่งมาเนาะเดกู ญาติสัมปิหินาตกามิสันดะตะอะเดนุปปะโตโหติติสัพพะกานาติเปบิเรติกามิสันดะนิรณะติยะนอกะตะปะปะโรมะมะผิดโพสิตัตติอะจองเนี่ยหุไดมาตัวติยะเมเนาะเอริอะจองญาติโกหุไดมาตัวติเมะสะโลชิยะเลกามิสันดะนิรณะเนี่ยปัดเตะโกกะปะปะติณีติมีเดโลแค่ชิงกะฮอเนาะดีฮอจะเจกโกเนเนนี่อะจิ้นชุบิเปียงเปียวเมเนาะ นัมเบอร์ 2 เบบี้ได้กามิสันดะนิรณะเตียนอกถัดตะบะกระหม่ามะเพกูมะเพบอสีตะเตอะจองเนี่ยหุไดมาซะปิยะเมโลดิโลพะยาฮอดาเอริฮอดาจะมากชุกั่วโกยกลงพอแก่เมซูยินดะยุคติณันดิโกปะทะมะติสิกะโกโลนะยุคติณันดิติสิมีเดอะคาจะรอมากุดิเสร็จปิอะทะกะระกะอภ่นทาเดอภ่นโกนาจิเมซูยินดะเนเนดินาเนเนเนาะดิรอยอนิโลมะนะนิการะกะกะนะกะ นิมานัมมะနှလုံးသွင်းကိုအနိစ္စကိုအနိစ္စလို့နှလုံးသွင်းရမယ်ဒုက္ခကိုဒုက္ခလို့နှလုံးသွင်းရမယ်အနတ္တတရားတွေကိုအနတ္တလို့နှလုံးသွင်းရမယ်အတုပတရားကိုအတုပလို့နှလုံးသွင်းရမယ်ယုတ်ကိုယုတ်လို့နှလုံးသွင်းရမယ်နံကိုနံလို့နှလုံးသွင်းရမယ်အကြောင်းတရားအကျိုးတရားတွေကိုအကြောင်းတရားအကျိုးတရားပဲလို့နှလုံးသွင်းရမယ်ဝိပဿနာပဲရောက်လာတော့အနိစ္စဒုက္ခအနတ္တအတုပလို့နှလုံးသွင်းရမယ်အဲ့ဒီလိုနှလုံးသွင်းပြီ
ဘုဟုလံအခြင်းများစွာဘောဓိယတော်ဖြစ်စေတဲ့ယောဂဝဆရာပုဂ္ဂိုလ်ရဲ့ကန္နနိုင်ကမေစံတော်ကမေစံတော်ညုရဏတရားတိပိယတိပြောပွေ၍တော်လေ၏ ယောနိတော်မနတိကာရကိုဒီဖော်မြတ်စွာဘုရားပြုလို့ပြပါပြုလို့မယ်ဆိုလို့ရှိရင်ကာမိစ္ဆန္ဒညူရဏတရားပြောင်းပြသွားလိမ့်မယ်နော်ဒါဖြင့်ကာမိစ္ဆန္ဒညူရဏတရားချုပ်ခြင်းရဲ့အကြောင်းကိုတော့သိတော့ဒီအကြောင်းတရားကိုသိနေတဲ့ယောဂီသူတော်ကောင်းကဒီကာမိစ္ဆန္ဒညူရဏတရားရဲ့တရားဖြစ်နေတဲ့အနိစ္စဒုက္ခအနတ္တအတုပစင်စစ်ဧကံဖြစ်နေတဲ့ဒီယုံနာဓမ္မသင်္ခါရတရားတွေကိုအနိစ္စဒုက္ခအနတ္တအတ
ယုတ်ဒီနန္ဒီတိယမေအကြောင်းတရားအကျိုးတရားတိယမေမကြောင်းတရားနေတဲ့ကွယ်ယုတ်နန္ဒီရနေစာဒုက္ခအနတ္တအစ္စတိယမေဆိုတဲ့အစ်စ်နေတစီပြဝေမလာဘူးလားဝင်လာတယ်နော်ကဲဒီနာဟာဘဂဝါအာဒီပဇေအတုပါနိမိတံတထယောနိသောမနာတိကာရဘုဒီကာရအယမဟာရောအနုဘန္နတဘာဂမိသန္တတအနုဘန္တာယဥပ္ပန္နတဝါဂမိသန္တတဗဟာနာယသယုတ်ပါဠိတော်မှာဘုရားဟောထားတယ် ဘိကဝေခြေတယံတို့အတုပါနိမိတအဋ္ဌိရှိဤတတ္ထထောအတုပါဖြစ်တဲ့အာယုန်နမိတ်သည်အဋ္ဌိရှိဤတတ္ထထောအတုပါဖြစ်တဲ့အာယုန်နမိတ်၌ယောနိသောမနတိကာရဘူလီကာရောနိမန္နမနှလုံးသွင်းခြင်းယောနိသောမနတိကာရကိုကျင့်ဖန်များစွာဖြစ်စေခြင်းသည်အဋ္ဌိရှိဤအញ្ញံဤကဲ့သို့ယောနိသောမနတိကာရကိုကျင့်ဖန်များစွာဖြစ်စေခြင်းသည် အနုဘန္နတကာမိသန္တတမဖြစ်ပေါ်သေးတဲ့ကာမိသန္တတရားဤအနုဘာဒာယဝမဖြစ်ပေါ်ခြင်းခါ၎င်းဥပ္ပန္နတကာမိသန္တတဖြစ်ပေါ်ပြီးတဲ့ကာမိသန္တတနိဝရဏတရားဤ
Bhanaya Bejinga Lagao Ahara Ajangdiyadi Hadi Jibhavya Yi Mabjibho Dide Gami Sanda Nirana Diyadi Mabji O Jibho Bide Gami Sanda Nirana Diyago Benne O Sanzong Benne De Ajangdiyadi Di Bhari Lelo Miro Anisa Doga Ananda Aduba Mani De Diyo Nandama Dengkara Diyadi Go Anisa Doga Ananda Aduba Luga Tanong Bhima Hoba အဲ့ဒီလိုဆိုလို့ရှိရင်ဒီကာမိစန္ဒနိရဏတရားကိုပယ်နိုင်တဲ့စွမ်းအားဖြင့်ပေါ်လာလိမ့်မယ်နော်ဒါကမဖြစ်ကာမိစန္ဒနိရဏတရားကိုပယ်နိုင်ခြင်းအကြောင်းတရားဟုတ်တယ်မှာဆိုတရားမဆိုရအပိုင်းနဲ့ပတ်သက်ပြီးဖွင့်ထားနော်နောက်တနည်းအထက်ကရကဖွင့်ထားတယ်အပိစာစအတ္တမကာမိစန္ဒတဗ္ဗာနာယတဝတ္တံတိနောက်တနည်းပြောမယ်ဆိုလို့ရှိရင်တော့ ကမ္မေသန္တကိုပယ်ဖို့ရန်အတွက်အကြောင်းတရားတွေချုပ်ယူကြည့်တယ်နော်အတုပါနိမိတ္တတဥက္ကဟောအတုပါဘာဝနာနုယောကအိန္ဒိယေတုဗုဒ္ဓဒွါရတဘောဇနိမတ္တိညုတကလျာဏမိတ္တတသဗ္ဗယကထာတိအတုပါနိမိတ္တတဥက္ကဟောအတုပါနမိတ်ကိုသိယူခြင်းနံပါတ်၁နော်နံပါတ်၂ကအတုပါဘာဝနာနုယောကအတုပါဘာဝနာကမ္မထံကိုကျူးစွာအထုတ်ခြင်း နံပါတ်၃ကြတော့အိန္ဒိယေတုဗုဒ္ဓဒွါရတအိန္ဒိယေတုအိန္ဒိယသံဝရသီလကိုလုံခြုံအောင်ဆောင်စီရမျက်စိနာနာလျှာကိုနှလုံးခေါ်ဆိုအပ်တဲ့၆ဒွါရ၆ပါးမှာနော်ဤလေသာတွေမဝင်အောင်တားဆီးပိတ်ဆို့ပြရမယ်။ဘာနဲ့တားဆီးပိတ်ဆို့မလဲ။ဟောဆိုတော့ဘယ်လိုမှပြောခဲ့ပြီးပါပြီနော်။သမထဝိပဿနာလို့ခေါ်ဆိုအပ်တဲ့ဘာဝနာကမ္မထအာယုန်တစ်ခုခုနဲ့ကျင့်ပြီးတော့ဒီအိန္ဒိယသံဝရသီလလုံခ
นัมเบอร์งั้นกัลยาณมิตรดาไม่ก้องสวยก้องเสียเสียก้องตะมาก้องเสียนัมเบอร์จอดตับบายะตะถานะกามิสันตะนิรณะก็เป็นไหนเนี่ยสวนอาศีเดตับบายะขึ้นเดสิกามิโกดาเจอมาเองที่สิริกาลิกว่าตอกลงในเตมก้องเสียรวันนี้สิริตอดะติใจบ่มก้องเนี่ยดูว่าเลยออกกันเลยนานเนี่ยเปียวๆเฮาได้บ่ล่ะเอริโลบ่สิริอจองเปียวไล่โหอจองเปียวไล่ดีอจองเปียวไล่เนาะ yo ni ari yo ni